ອັນນີ້ຄືຢາຝົນສະໝຸນໄພພີ່ນ້ອງ ນີ້ຝົນຊຸມື້ພີ່ນ້ອງ ຝົນຊຸມື້ ສຳລັບຜູ້ທີ່ເຈັບທີ່ປ່ວຍເຂົ້າມາ ກໍໄດ້ກິນຢາຝົນ ນີ້ ອັນນີ້ກໍບັກຫອຍພີ່ນ້ອງ ຢາຝົນ ນີ້ ມີບັກຫອຍ ມີແຂ້ວຊ້າງ ອັນນີ້ຢາໂບລານ ໂບລານອີ່ຫຼີພີ່ນ້ອງ ໂບລານຈິງໆ ໃຫ້ພີ່ນ້ອງໄດ້ເຫັນກັນ ເມືອງໝໍຢາ ປົວພີ່ປົວນ້ອງດ້ວຍຢາຝົນສະໝຸນໄພ ນີ້ຝົນຊຸມື້ ຖ່າຍໃຫ້ພີ່ນ້ອງບ້ານເຮົາໄດ້ເບິ່ງໄດ້ເຫັນກັນ ນີ້ຄືຫີນ ຫີນຝົນຢາ ຝົນຈົນເປັນຮ່ອງພີ່ນ້ອງ ນີ້ຝົນຢາ ຝົນຈົນເປັນຮ່ອງ ນີ້ຫີນຝົນຢາ ຜູ້ລາງຄົນວ່າ ໂອ້ຍ ຂີ້ດຽດບໍ່ກ້າກິນດອກວ່າຊັ້ນ ຜູ້ລາງຄົນວ່າ ຂີ້ດຽດກໍຈຳເປັນລະພີ່ນ້ອງ ເພາະວ່າເມືອງໝໍຢານີ້ຮັກສາດ້ວຍຢາຝົນ ຢາຝົນ ຢາສະໝຸນໄພພີ່ນ້ອງ ຜູ້ລາງຄົນວ່າເປັນຫຍັງຄືບໍ່ເຮັດແຄບຊູນໃສ່ ເປັນຫຍັງຈັ່ງຄ່ອຍບໍ່ຜະລິດເປັນຢາຕົ້ມ ຢາແຄບຊູນ ເປັນຫຍັງຄືຝົນ ຊຸມື້ນີ້ມັນລ້າຫຼັງລ້າສະໄໝແລ້ວວ່າຊັ້ນ ຜູ້ລາງຄົນວ່າ ບໍ່ຝົນບໍ່ໄດ້ເດ້ພີ່ນ້ອງ ບໍ່ຝົນບໍ່ໄດ້ເດ້ ຂອງບາງຢ່າງນີ້ເຫຼືອຢູ່ໜ້ອຍໆ ຂອງບາງຢ່າງມັນອຶດນະຄັບ ມັນອຶດ ມັນກໍເລີຍໄດ້ໃຊ້ເປັນຢາຝົນ ຄັນຖ້າຫາກວ່າໄປຜະລິດເຮັດແຄບຊູນ ເຮັດເປັນຝຸ່ນເປັນຜົງ ເຮັດເປັນແນວອື່ນວ່າຊັ້ນ ນ້ອຍໆກໍຊິໄດ້ກິນພຽງຄົນດຽວ ແຕ່ວ່າຄັນຝົນໃຫ້ກິນປັບນີ້ກໍຊິໄດ້ກິນຫຼາຍຄົນ ອັນນີ້ເປັນການຮັກສາແບບໂບລານ ເປັນຄວາມເຊື່ອ ເປັນຢາຄວາມເຊື່ອພີ່ນ້ອງ ພີ່ນ້ອງເຊື່ອ ພີ່ນ້ອງກໍໄດ້ຢາກໄດ້ກິນ ແຕ່ວ່າຜູ້ໃດມາເມືອງໝໍຢານີ້ ຊິບໍ່ບັງຄັບໃຫ້ຄົນປ່ວຍກິນຢາເດ້ ແລ້ວແຕ່ພີ່ນ້ອງ ແລ້ວແຕ່ຄວາມພໍໃຈ ເມືອງໝໍຢານີ້ເປັນໝໍທາງເລືອກ ທາງເລືອກໃຫ້ກັບພີ່ກັບນ້ອງ ຄັນຜູ້ໃດເຊື່ອກໍມາກິນ ຜູ້ໃດບໍ່ເຊື່ອກໍບໍ່ເປັນຫຍັງ ຜູ້ໃດຂີ້ດຽດຈັ່ງຊີ້ກໍບໍ່ເປັນຫຍັງ ໂອ້ ຂີ້ດຽດຢາຝົນບໍ່ກ້າກິນດອກວ່າຊັ້ນ ອັນນີ້ກໍແລ້ວແຕ່ເພິ່ນເນາະພີ່ນ້ອງເນາະ ຂອບຄຸນສຳລັບພີ່ນ້ອງທີ່ເຂົ້າມາເບິ່ງ ຂອບຄຸນສຳລັບພີ່ນ້ອງທີ່ເຂົ້າມາຊົມ ຂອບຄຸນຫຼາຍໆຄັບ ສະຫວັດດີຄັບ.